ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཞུ། ཏེ་ནེ་ང་དང་ཡི་ག་མདང་ནེ་ཙོགས་ས་ཏེ་ནེ་དགེ་བསྙེན་ནི་སྡོམ་པ་དང་འབྲེལ་ལོའི་ཐོག་ནེ་ཞུ་ཞུ། སྐྱོད་པ་ས་ན་ཏེ་ནེ་ང་དང་ཡི་ག་ནང་རྟགས་མཛད་ཁན་ཉིས་ཤེ་བ་ན་ཏེ་ནེ་ཐུགས་རྒྱུས་ནོག། ཏེ་ནེ་ང་དང་དགེ་བསྙེན་ནི་སྡོམ་ད་ཁར་ཆ་འཇག་གུན་མ་བཞག་ཤིན་པ་ལ་ཞུས་ཀ་བོ་ཁྱེད་ཏེ་ན་དགེ་བསྙེན་ནི་སྡོམ་པ་མ་ལེན་ནི་ས་སྔོན་ལ་ཏེ་ནེ་ང་དང་ཐུགས་བསམ་ག་ཟུག་རེ་སལ་དགོས་ཤེན། དགེ་བསྙེན་གྱི་སྡོམ་པ་རྣམ་པར་དག་པ་ཡང་ན་རྒྱལ་ལ་ཞིག་ཐོབ་ཅེས་སི་ཕིའ་ག་ཟུག་ག་ཟུག་ཀུན་སློང་རེ་དགོས་ཤེན། འོ་ད་ཐུགས་བསམ་རེ་དགོས་ཤེན་ཏེ་སྐོར་ལ་ཞུས་ཏེ་སྟིང་ནེ་ང་དང་དགེ་བསྙེན་ནི་སྡོམ་པ་ལེན་པའི་སྐབས་པ་ཏེ་ནེ་ག་ཟུག་ཞིག་ཨིན། ཏེ་སྟིང་ནེ་ཏེ་ནེ་ང་དང་དགེ་བསྙེན་ནི་སྡོམ་པ་ཐོབ་ཚར་ཏེ་སྟིང་ནེ་ཏེ་ནེ་ང་དང་ག་ཟུག་ཞིག་ག་ནེ་སྲུང་ཅེན་སྲུང་བྱ་ཙམ་ཡོང་ཅེན། ཏེ་གུན་ག་ཟུག་ག་ཟུག་ཨིན་ཟེར་ཏེ་ཞུས། ང་ཟུག་གོ་ཏེ་སྐོར་ལ་ཞུན་ཅིག་ད་ནོག། སྐྱོད་པ་ས་ན་ང་དང་ད་དགེ་བསྙེན་ནི་སྡོམ་པའི་སྲུང་བྱ་ལྔ་ཡོད་ཀྱག་ཞུས་ཟེར་ན་ང་དང་དགེ་བསྙེན་ནི་སྡོམ་པ་རྣམ་པར་དག་པ་ཞིག་རྒྱུད་ལ་སྐྱེས་ཚར་ཏེ་སྟིང་ནེ་ད་ང་དང་སྲུང་བྱ་ལྔ་ནོག། ལྔ་བོ་ཅི་ནོག་ཞུ་ན་མདང་ཞུ་ཁན་ཙོགས་སྲོག་མི་གཅོད་ཟེར་ཏེ་ང་དང་དམ་བཅའ་ཡོད་ཀྱག། སྲོག་མི་གཅོད་པའི་ཏེ་ནེ་སྡོམ་པ། ཏེ་ན་ཙོགས་ས་ཏེ་ནེ་མ་བྱིན་པ་མི་ལེན་པ། ཏེ་ནེ་ལོག་གཡེམ། ཏེ་ནེ་རྫུན། ཏེ་ནེ་ཆང་མི་འཐུང་བ་ཟེར་ཏེ་ཏེ་ལྔ་བོ་སྲུང་ཅེས་ནོག། ད་ཏེ་ནང་ནེ་ང་དང་སྐྱོད་རྒྱུ་ཏེ་ནེ་ད་ང་དང་སྲོག་མི་གཅོད་པ་ཟེར་ཁན་ནི་སྲོག་པོ་ག་ཟུག་ཞིག་ཟེར་ཅེན། ཏེ་གཅོད་མ་གཅོད་ཟེར་ཁན་ག་ཟུག་ཞིག་སྲོག་བཅད་མ་བཅད་ཟེར་ཅེན། ཏེ་སྲོག་པོ་ཀ་སྲོག་ཡང་སྲོག་མང་པོ་ཡོད། ཏེ་ན་མི་སི་སྲོག་དུད་འགྲོ་བ་ལང་སྲོག་བྱ་བྱིའུ་འབུ་ད་འབུ་ཙི་གི་སྲོག་ད་མང་པོ་ཡོད་པས་ན་ཏེ་ནེ་ལྷ་སི་སྲོག་ཀླུ་སི་སྲོག་མང་པོ་ཡོད་ཀྱག། ཏེ་ནང་ནེ་ང་དང་མི་སི་སྲོག་མི་གཅོད་པ་ཡང་ན་མིའམ་ཏེ་ནེ་མིར་ཆགས་པ་ཟེར་ཏེ་ཡང་ན་ཨ་མ་ལེ་གྲོད་པའི་ནང་ཡོད་ཁན་ནི་ཀ་བོ་ཕྲུ་གུ་མི་ཆགས་ཅེས་ཅན་ཕྲུ་གུ་ཕ་མ་གཉིས་ཀ་འཛོམས་ཏེ་ཏེ་ནེ་ཕ་མ་གཉིས་ཀ་ཏེ་ནེ་ཁུ་ཁྲག་འཛོམས་ཏེ་ཏེ་ན་རྣམ་ཤེས་ཞུགས་ཏེ་ཀ་བོ་ཡོད་ཀྱག། གན་ཊ་24ན་བཞུགས་ཀྱག། ཏེ་བོ་ཤིག་ན་ཏེ་ནེ་མི་སད་ཁན་ནི་ཨ་ཟུག་ཆ་ནོག། སྐྱོད་པ་ས་ན་འོ་ཏེ་སྐྱོད་པ་ད་ང་དང་སྐྱོད་རྒྱུ་སྲོག་མི་གཅད་ཟེར་ཁན་བོ་མི་སི་སྲོག་མི་གཅད་ཟེར་ཁན་ཏེ་ནང་དུ། ཏེ་ནེ་གཉིས་པའི་ཀ་ཏེ་ང་དང་མ་བྱིན་པ་མི་ལེན་པ་ཟེར་ཏེ། ད་མ་བྱིན་པ་མི་ལེན་པ་ཟེར་ཅེས་ད་ང་དང་ཚིག་པོ་ཁ་རང་ཀ་ང་དང་ཐུགས་བསམ་སལ་ཅེས་ན་ག་ལ། ཏེ་ནེ་ང་དང་ཕ་ལ་སྐད་ཏེ་ནེ་བབས་སེ་སྐྱོད་ཅེས་ད་རྐུན་མ་མི་རྐུ་ཅེས་ཞུ་ནོག་ང་དང་ལ། ད་མ་བྱིན་པ་མི་ལེན་པ་ཞུ་ཅེས་ད་ཅི་ཞུ་ཟེར་ན་ང་དང་དུས་རྒྱུན་སྦྱིན་པ་བཏང་བ་ཟེར་ཏེ་ང་དང་སྦྱིན་པ་ཞུ་རོ། སྦྱིན་པ་ཟེར་ཁན་ནི་ཚིག་པོའི་ཏེ་ནེ་མགོ་དགག་སྒྲ་རྒྱབ་པ་ཅིག་དང་ཉམ་པོ་མ་བྱིན་པ་ཆ་ནོག། མ་བྱིན་པ་ལེན་པ་མ་བཏང་ང་ལེན་པ་ཟེར་ཏེ། མདོར་ན་མི་ཨ་བོ་ཆོག་གི་ཏེ་ནེ་ང་དང་མ་བཏང་ང་ཏེ་ནེ་ང་དང་ཨ་ཟུག་གོ་ལེན་ཅེས། ཡང་ན་མི་སི་ཏེ་ང་དང་ཏེ་ནེ་ཅི་ཟེར་ཅེ་ན་མི་སི་རང་ཐོབ་སྐལ་མེད་ཁན་ཅིག་ང་དང་ནན་ཏེ་ཁྱོང་ཅེས། ཡང་ན་ཐོབ་སྐལ་མེད་པ་ཏེ་ནེ་མི་སི་ཀ་ནེ་བཅོམ་སྟེ་ཁྱོང་ཅེས་ཏེ་ཟུག་ཤིག་ག་ཁོ་ནོག། ད་མདོར་ན་རྐུན་མ་ཞུ་ནོག། ད་མ་བྱིན་པ་མི་ལེན་པ་ཟེར་མ་བྱིན་པ་ཟེར་ན་ཨ་བོ་ཆོག་ནི་མ་བཏང་ང་ཏེ་ང་ཏེ་ལེན་ཅེས་མ་བྱིན་པ་བྱིན་པ་ཟེར་ཏེ་བྱིན་པ་ཞུ་ཅེས་དང་སྦྱིན་པ་བཏང་ཟེར་ཁན་ཏེ་སི་གོ་བ་དག་ས་ཞུ་ཁན་ཙོགས་དགག་སྒྲ་རྒྱབ་པ་ཅིག་དང་མ་བྱིན་པ་མི་ལེན་པ་མ་བྱིན་པ་ལེན་ན་མེད་ཞུ། ད་ཏེ་བོ་ང་དང་ཕལ་སྐད་ལ་ན་རྒྱབ་པ་ཅིག་དང་རྐུན་མ་མི་རྐུ་ཅེས་ཞུ་ཅེས་དང་། ད་ང་དང་མང་པོ་ཞིག་ཏེ་ཟུག་ཤིག་ཐུགས་བསམ་འཁོར་ཁན་ཡོད་འགྲོ། རྐུན་མ་མི་རྐུ་ཅེས་ཅིག་དང་སིརཕ་རྐུན་མ་རྐུ་ཅེས་བོ་ཁྱེར་ཏེ་ན་ཏེ་ནེ་ཨིབས་ཏེ་རྒྱབས་ཏེ་མི་མཐོང་མ་བཅུག་པ་ཏེ་ཟུག་ཅོས་སེ་ཁྱོང་ན་རྐུན་མ་ཞུ་ཁན་ཅིག། ཏེ་མ་ནེ་ཡང་རྐུན་མ་མན་ཁན་ཙོགས་ཤིག་ཡང་མི་སི་ཀ་ནེ་ཡོད་དུ་མི་སི་པེ་ནེ་བེ་ནེ་བུ་ལོན་ཅིག་གཡར་ཏེ་ཁྱོང་སེ་ན་བུ་ལོན་བོ་མ་བཏང་ང་པ་ཚེ་མ་བཏང་བོར་ཏེ་ཟུག་ཅོ་ན། ཏེ་བོ་ཏེ་ནེ་ང་དང་མ་བྱིན་པ་རྐུན་མའི་ནང་མ་ཆ་ཁན་ཙོགས་ཤིག་ག་ལ་ཏེ་བོ་ད་ཁེ་ད་མ་ནེ་ཧ་རམ་བཏང་སེ་ནོག་པ་ཟེར་ཁན་ཙོགས་ཤིག་མ་ནེ་རྐུན་མའི་ནང་མ་ཆ་ཁན་ཙོགས་ཤིག་ཏེ་བོ་རྐུན་མ་ནོག་ཨིན་ཅེ། སྐྱོད་པ་ང་དང་ཏེ་ཨིབས་སེ་རྒྱབས་སེ་མི་མཐོང་མ་བཅུག་རྐུ་སེ་ཁྱོང་ཅེས་བོ་ཁྱེར་ཏེ་ན་རྐུན་མའི་བྱེ་བྲག་པ་ཞིག་ཡང་ན་རྐུན་མའི་ནང་ནེ་ཁག་ཅིག་ཙོགས་ཤིག་ཅུང་ཙོགས་ཤིག་ཨིན་ནོག་མ་ནེ། ཏེ་བོ་ཚང་མ་ཨ་ཟུག་ཁག་ཅིག་ཙོགས་ཤིག་ནོག་ག་ལ། ད་ཏེ་རྐུན་མའི་ནང་མང་པོ་ཡོད་ཀྱག། མི་སི་པེ་ནེ་མ་བཏང་ང་ཧ་རམ་ཅོས་སེ་བོར་ཅེས་ཀ་བོ་ཁྱེར་ཏེ་ན་ང་དང་ཅི་ཟེར་ཅེ་ན་མི་ཁ་ཅིག་པེ་ནེ་བེ་ནེ་ཅི་ཅ་ལག་པེ་ནེ་སིར་པེ་ནེ་འོ་ས་མ་ནོག་ཅ་ལག་ཅི་དོན་ཞིག་ན་མི་གཡར་ཏེ་ཁྱོང་སེ་ན་ཏེ་པད་ལོག་སྟེ་མ་བཏང་བོར་ཅེས་སང་ཆ་ནོག་རྐུན་མའི་ནང་། ཏེ་ན་ཙོགས་ས་མི་སི་ཐོབ་སྐལ་བོ་མ་བཏང་ང་རང་ཨ་ཟུག་ཅོ་ན་རྐུན་མའི་ནང་ཆ་ནོག། ད་རྐུན་མའི་ནང་ཆ་ཅེས་མང་པོ་ཡོད་ཀྱག་ལ། སྐྱོད་པ་ཏེ་བོ་ཚང་མ་ད་ང་དང་ཏེ་བོ་མ་བསམ་གི་རྐུན་མ་མི་རྐུ་ཟེར་ན་རྐུན་མ་ཟེར་ན་སིརཕ་ཏེ་ན་ང་དང་མི་མཐོང་མ་བཅུག་པ་ཨིབས་ཏེ་ལྐོག་སྟེ་ཏེ་ནེ་མི་མཐོང་མ་བཅུག་པ་མ་ནེ་སྒོ་སྐར་ཁུང་ནེ་མ་ནེ་མི་མཐོང་མ་བཅུག་པ་བཞུགས་སེ་སོང་སེ་ཏེ་ཟུག་ཨིན་ན་རྐུན་མ་ཟེར། བ་ཀི་རྐུན་མ་མན་ཁན་ཙོགས་ཤིག་མ་བསམ། བ་ཀི་ཚང་མ་རྐུན་མ་ནོག། མི་སི་ཅ་ལག་ལྐོག་སེ་ཁྱོང་ན་བཅོམ་སེ་ཁྱོང་ན་ཏེ་ནེ་མི་སི་ཏེ་ལ་དྭགས་བཟུང་སེ་ཁྱོང་ན་འོ་ད་འོ་ཏེ་ཚང་མ་རྐུན་མ་ནོག་པ། སྐྱོད་པ་མ་བྱིན་པ་མི་ལེན་པ་ཟེར་མཁན་ད་མ་བྱིན་པ་མི་ལེན་པ་ཟེར་མཁན་ཅི་མ་བྱིན་པ་མི་ལེན་པ་ཅ་ལག་ཅི་ཞིག་ཡིན་ན། མ་བྱིན་པ་མི་ལེན་པ་ཟེར་ཅི་ཞིག་ཡིན་ན་ཟེར་ག། ད་ཀ་བོ་ཁྱེར་ཏེ་ན་ང་ཏང་དག་ས་དགེ་བསྙེན་ནི་སྡོམ་པའི་སྐབས་པ་མ་བྱིན་པ་མི་ལེན་པ་ཞུ་ཅེ་ན་ཅི་ད་ང་ཏང་དུས་རྒྱུན་ནི་ཁབ་སྐུད་པའི་རྐུ་ནང་དེ་ནི་རྐུན་མ་ནོག་མ་བྱིན་པ་ལེན་པ་ནོག་མ་བྱིན་པ་ལེན་པ་སོང་དེ་ན་སྡིག་པ་འདྲ་འདྲ་ཕོག་ནོག་ང་ཏང་ང་ཏང་། དག་ས་དགེ་བསྙེན་ནི་སྡོམ་པའི་སྐབས་པ་མ་བྱིན་པ་མི་ལེན་པ་ཟེར་ན་རིན་ཐང་ཚང་བའི་དངོས་པོ་ཞུ་ནོག། རིན་ཐང་ཚང་བའི་དངོས་པོ་ཟེར་ན་རིན་ཐང་ཚང་བའི་ཅ་ལག་ཅིག། ཀ་བོ་དེ་ཡུལ་ལས་ན་ང་ཏང་མ་རིན་ཐང་ཆེན་མོ་ཅན་གྱི་ཅ་ལག་ཅིག་ཡོད་ན་དེ་བོ་དཔེར་ན་ང་ཏང་སྔན་མའི་སྐབས་པ་ཡིན་ན་མར་པག་བུ་ཅིག་ང་ཏང་མི་སེ་ཀ་ནི་ཧ་ཏི་ཅིག་ནི་རྐུན་མ་རྒྱབ་སེ་ཁྱོང་ན། དེ་བོ་ཅི་སོང་། མ་རྐུན་མ་ཆེན་མོ་ཆ་ནོག། སྔན་མ་ནི་མ་ནི་མར་པག་བུ་ཅིག་ཙམ་ཅིག་ཁྱེར་ནོག། ཕ་ལང་ཁྱེར་ར་ཀྱག་པ། ད་དེ་སྔན་མ་སྔན་མ་ནི་མ་ནི་སྐྱིར་མོ་གསུམ་ཕ་ལང་ཅིག་ཡིན་ན་ཟེར་དོ། སྐྱིར་མོ་ལྔ་དྲུག་ཞིག་ཁྱེར་ར་ཀྱག། ད་དེ་ཟ་ནི་སྐྱིར་མོ་གཅིག་གཉིས་ཤིག་མ་ཟུག་ཡིན་ན་ཨ་ན་བརྒྱད་མ་རིན་ཅན་ནོག་ཟེར་དོ། ད་དེ་སྐབས་པ་མར་པག་བུ་ཅིག་རྐུས་སེ་ཁྱོང་ན་ནི་མ་རྐུན་མ་ཆེན་མོ་གྱུར་ཏེ་ནོག་ལ། ཅི་ཟེར་ན་དེ་སྐབས་དང་དུས་ཟེར་དང་དེ་རུ་ཁོ་མར་པག་བུ་རྐུ་ན་རྐུན་མ་མ་ཆེན་མིག་མ་ནོག་པ་ལ། རྐུན་མ་ད་ནོག་མ་ཆེན་མིག་སེ་མ་ནོག་པ། ད་མ་ནི་མཇལ་ལ་ཁྱེར་ཤེས་ཙོགས་མ་ནི་སྤྱི་ཚོགས་སེ་ན་ཟུག་ཆ་ཅེས་མ་ནོག་པ། མཇལ་ལ་ཁྱེར་ཤེས་ཙོགས་དེ་ཟུག། ད་སྐྱོད་པ་དོན་དག་པོ་རྐུན་མ་མ་ནི་ཆེན་མོ་རྐུ་ཅེས་ཡང་ན་རིན་ཐང་ཚང་བའི་ཅ་ལག་རྐུ་ཅེས། དེ་འོ་ན་དེ་ནི་མ་བྱིན་པ་གལ་ཏེ་དགེ་བསྙེན་ནི་སྡོམ་པ་ལེན་མཁན་ཅིག་ཡིན་ན་རིན་ཐང་ཚང་བའི་ཅ་ལག་ཀ་བོ་ཁྱེར་ཏེ་ན་ཅ་ལག་མ་ནི་རིན་ཆེན་མོ་ཅན་མ་ནི་ཅ་ལག་ཞིག་ཡིན་འགྲོ། པེ་ནེ་ཞིག་ཡིན་འགྲོ། ཀ་ཟུག་ཞིག་ཡིན་ན་སྤྱི་ཚོགས་ཟེར་ན་རིན་ཐང་ཡོད་མཁན་ཅིག་པ་ཅ་ལག་ཞིག་རྐུས་སེ་ཁྱོང་ན་དེ་བོ་ཁྱེར་ཏེ་ན་དེ་ནི་ང་ཏང་དགེ་བསྙེན་ནི་སྡོམ་པའི་དགེ་བསྙེན་ནི་སྡོམ་པ་ལེན་མཁན་ཅིག་ཡིན་ན་དགེ་བསྙེན་ནི་སྡོམ་པ་དང་འགལ་བ་ཀྱག། ད་ཨེག་ཛམ་པལ་ཅིག་བཏང་ན་མདང་དེ་རིང་ང་ཏང་པེ་རག་བུ་མོ་ནི་པེ་རག་ཞིག། ད་དགེ་བསྙེན་ནི་སྡོམ་པ་ལེན་མཁན་ཅིག་གིས་པེ་རག་ཞིག་རྐུས་སེ་ཁྱོང་ན། དེ་ནི་ཅི་ཆ་ཀྱག་ཟེར་ན་དེ་མི་ཡོང་། དགེ་བསྙེན་སྡོམ་པ་ལེན་མཁན་ཅིག་ཡིན་ན་དགེ་བསྙེན་ནི་སྡོམ་པ་དང་འགལ་ཏེ་ན་དགེ་བསྙེན་ནི་སྡོམ་པ་ཉམས་མ་ནོག། མ་བྱིན་པ་མི་ལེན་ག་ཟེར་མཁན་ནི་དེ་ཀ་དང་འགལ་ཚར་ཏེ་ན། ཧ་ལེ། པེ་རག་པོ་ཁྱེར་ཏེ་ན་མ་རིན་ཅན་ཟེར་བ་དང་དེ་རེ། མགོ་བ་ཡི་ཟུག་བཏགས་སེ་ལུས་སེ་ཅན་པེ་རག་ག་ལ། ད་དགེ་བསྙེན་སྡོམ་པ་ལེན་མཁན་ཅིག་གིས་མི་ཞིག་ག་ནི་ཁབ་ཅིག་རྐུས་སེ་ཁྱོང་ན། དེ་བོ་དགེ་བསྙེན་ནི་སྡོམ་པའི་ནང་ནས་མ་བྱིན་པ་མི་ལེན་མཁན་ཟེར་མཁན་ནི་སྡོམ་པ་དང་ཁོ་འགལ་ལ་མ་ནོག་ག་ལ། དེ་རྐུས་སེ་རྒྱུ་མཚན་གྱིས་དགེ་བསྙེན་ནི་སྡོམ་པའི་མ་བྱིན་པ་མི་ལེན་མཁན་ཟེར་མཁན་ནི་སྡོམ་པ་ཉམས་ས་མ་ནོག་ག་ལ། ཡིན་ན་སྡིག་པའི་སྤེ་ར་མ་བཏང་ངན་དང་ཞུས་པིན། ཁབ་སྐུད་པའི་རྐུ་ན་ང་ཏང་སྡིག་པ་འདྲ་འདྲ་ཕོག་ནོག། རྐུན་མ་རྐུས་སེ་ན་ག་ལ་ང་ཏང་དགེ་བསྙེན་སྡོམ་པ་ལེན་མཁན་ཅིག་ཡིན་ན་དེ་ཟུག་ཞིག་རྐུ་ན་ད་སྡིག་པ་མང་ཆེན་མོ་ཡོད་ཀྱག། ཡིན་ན་དགེ་བསྙེན་ནི་སྡོམ་པ་དང་འགལ་ཟེར་མཁན་ནི་འགལ་ཅེས་ཅན་ནི་མ་བྱིན་པ་མི་ལེན་པ་ཟེར་མཁན་ཅིག་ཆ་མ་ནོག། ཅི་ཟེར་ན་ཁོ་རིན་ཐང་ཚང་བ་མ་ནོག་པ། ཁོ་ཁབ་ཞིག་ཅང་དང་དེ་རེ་རིན་ཅན་མ་ནོག་པ། སྐྱིར་མོ་གཉིས་ཡིན་ན་གཅིག་ག་ཁབ་ཆེ་ཆུང་མ་ནི་ཕ་ལང་ཅིག་བཏང་འདུག་མ་ནི་དང་དེ་རེ། དེ་ཁབ་གཅིག་ག་ནི་མ་ནི་ཨ་ན་བཞི་མ་ནི་མ་ཨ་ཟུག་གོ་རེ་མེད་འགྲོ། ད་དེ་ཟུག་ཞིག་རྐུ་ན་དགེ་བསྙེན་སྡོམ་པའི་དེ་དང་འགལ་ལ་མེད་ཀྱག་ག་ལ། ད་དག་ས་ཞུ་བ་ཙོགས་པེ་རག་ཞིག་རྐུ་ན་འགལ་ལ་ཀྱག། འོ་དེ་ཙོགས་ས་ད་ང་ཏང་རང་བསམ་པ་བཏང་བྱས་ན་ཁ་ཡུལ་ལ་ཡང་ཡུལ་ཅིག་ག་ཡང་ཨ་བོ་ཡུལ་ཅིག་ག་ང་དེ་ལ་སོགས་ཤིག་མན་པ་ཡང་འཛམ་བུ་གླིང་ཡུལ་ཅིག་ན་པེ་རག་ག་ཅང་གང་རིན་མེད་ན། ཧ་ལེ། ཨ་ན་བཞི་སེ་ཨ་ཟུག་ཞིག་མ་ནི་པེ་རག་ག་རིན་མེད་ན་དེ་ཡུལ་ལ་དེ་པེ་རག་དེ་རྐུས་སེ་ཁྱོང་ན་ཡང་དེ་ན་ཡུལ་ལ་ཧེ་དེ་ན་ཡུལ་ལ་དེ་པེ་རག་པོ་རྐུ་ན་ཡང་རྐུན་ཨ་ཟུག་གུ་མ་དགེ་བསྙེན་སྡོམ་པ་ལེན་མཁན་ཅིག་ཡིན་ན་ཡང་ཁོ་ཨ་ཟུག་གུ་དགེ་བསྙེན་སྡོམ་པ་ཉམས་ས་མེད་ཀྱག། ཅི་ཟེར་ན་ཁོ་རིན་ཐང་མེད་ཀྱག་པ། དེ་ཡུལ་ལ་དེ་ཅང་རིན་ཐང་མེད་ཀྱག། བི་ལུ་མེད་ཀྱག། ཅང་ཨ་ཟུག་མེད་པ་དགེ་བསྙེན་སྡོམ་པ་དང་འགལ་ལ་མེད་ཀྱག། དེ་ཡུལ་ལ་མ་ཁབ་མ་ནི་མེད་ར་ལ་ཁབ་པོ་མ་རིན་ཅན་དེ་ཟུག་ཟེར་ན་འོ་དེ་ཡུལ་ལ་ཡང་ཁབ་པོ་རྐུ་ན་ཡང་རྐུན་མ་འགྱུར་ར་ཀྱག། དགེ་བསྙེན་སྡོམ་པ་དང་འགལ་ཆ་ཀྱག། ཁོ་ཅི་ར་རིན་ཐང་ཚང་བའི་ཅ་ལག་སོང་སྟེ་ནོག་པ་དེ་ཡུལ་ལ། འོ་དེ་ཙོགས་ས་ང་ཏང་ལ་སོགས་ཤིག་ཡིན་ན་ཁོ་པེ་རག་པོ་རྩ་ཆེན་མོ་ཆེ་ནོག། མི་སང་མི་མགོ་བ་བཏགས་ཏེ་འགྲུལ་ཆེ་ཅན་པོ། འོ་དེ་བོ་སོང་པ་སང་དེ་ཟུག་ཅིག་རྐུ་ན་རྐུན་མ་འགྱུར་རང་། ད་པེ་རག་པོ་ཁྱེར་ཏེ་ན་ཨེག་ཛམ་པལ་ནོག། ཡང་ངེས་ཅེས་དེ་བོ་མ་བོར་དགེ་སློང་ད་དགེ་བསྙེན་ནི་སྡོམ་པ་ནི་པེ་རག་རྐུ་དགོས་ས་ནོག། པེ་རག་རྐུ་དགོས་ས་མ་ནོག་ག་ནི་མེད་དེ་པེ་རག་དང་འདྲ་འདྲ་ངས་ཨེག་ཛམ་པལ་བཏང་ཟེར་ན་མ་ནི་ཅ་ལག་རིན་ཅན་ཅ་ལག་ཅི་ཞིག་རྐུ་ན་ད་མ་ནི་ཟངས་སྡིག་ཅིག་རྐུ་ན། དེ་ནི་དགེ་བསྙེན་སྡོམ་པ་དང་འགལ་ལ་འགྲོ། ཟངས་སྡིག་མ་རིན་ཅན་ཡིན་འགྲོ་པ་དང་དེ་རེ་མ་ནོག། དེ་སྐོར་པ་ཟངས་སྡིག་རྐུ་ན་རྐུན་མ་འགྱུར་ཆེ་ནོག། དེ་ན་ཙོགས་ང་ཏང་ཅི་ཟེར་ཆེ་ན་དེ་ཙོགས་ཡང་རིན་ཅན་རིན་ཅན་ཡོད་འགྲོ་པ། ད་ཡང་ང་ཏང་པ་བུ་ཐིག་མ་ཡང་རིན་ཅན་ཡིན་ན་མ་ཅི་ཤེས། པ་བུ་ཐིག་མ་རྐུ་ན་རྐུན་མ་འགྱུར་ར་འགྲོ། ད་དེ་ཡང་རིན་ཅན་སྲིད་ཅེ་ན་ག་ཟུག་ཞིག་ཆ་ཟེར་མཁན་པོ། འོ་དེ་སྐོར་པ་ས་ན་ང་ཏང་རིན་ཅན་ཅ་ལག་རྐུ་ན་ང་ཏང་རྐུན་མ་འགྱུར་ར་ནོག། དེ་བོ་གཅིག། ད་དེ་བོ་སི་རིབ་ང་ཏང་མིའི་མཐོང་མ་ཆོག་དེ་ཟུག་གི་ཡིབས་ཏེ་དེ་ནས་སྐར་ཁུང་ནས་བཞུགས་སེ་དེ་ཟུག་ཁྱོང་དགོས་ས་མ་ནོག། མི་སེ་ཀ་ནས་གཡར་ཏེ་ཁྱོངས་སེ། དེ་ནས་ང་ཏང་ཅ་ལག་རིན་ཅན་མི་ཞིག་དཔེར་ན་ང་ཙོགས་ཤིག་གི་དགེ་བསྙེན་སྡོམ་པ་ལེན་མཁན་ཅིག་གི་མི་ཡང་ཅིག་ཅིག་ཀ་ནས་སྐྱིར་མོ་10,000་གཡར་ཏེ་ཁྱོངས་སེ་ན་ཁོ་ དེ་ནི་པ་ཐོ་རེ་དང་ནང་ལ་བཏང་སྟེ་དེ་པ་མི་བཏང་ཅེས་སི་ཏྲ་ཡི་ཅོས་ཟེར་ན། མཇུག་མའི་ཀ་པད་ཚེ་ལོག་སྟེ་མ་བཏང་བདག་བཟུང་སྟེ་པད་ལོག་སྟེ་མ་བཏང་ན་དགེ་བསྙེན་སྡོམ་པ་ཉམས་མཁན་ན་འགལ་ལ་ནོག། ང་ཙོགས་ཤིག་ན་དགེ་བསྙེན་སྡོམ་པ་དང་འགལ་ཏེ་ནོག། དེ་བོ་ཡང་རྐུ་ཟེར་ཁྱོད་རྐུན་མའི་གྲལ་ལ་ཆ་ནོག་དེ་བོའང་སྐྱོ་ད། དེ་ན་ཙོགས་ས་ང་ཏང་ད་དག་ས་འཇུ་མཁན་ཙོགས་འོ་དེ་མི་སེ་པེ་ནེ་བདག་བཟུང་སེ་ཨ་བ་མ་བཏང་ནའང་དེ་བོའང་མ་བྱིན་པའི་ལེན་པེ་ན་ཆ་ནོག། དེ་ན་ཙོགས་ས་དེ་ན་ང་ཏང་ཀ་ཟུག་ཞིག་ཡིན་ན་དེ་ནས་མི་སེ་ཐོབ་རིགས་ཐོབ་ཐང་ཅིག་ཡོད་ན་མིའི་ཐོབ་ཐང་ཅ་ལག་ཞིག་ཡོད་ན་དེ་བོ་འདྲ་འདྲ་རོ་སེ་མ་བཏང་རང་བདག་བཟུང་སྟེ་ལྐོག་སྟེ་བོར་ཏེ་ཡ་ཟུག་ཆ་ན་རིན་ཅན་ཅ་ལག་ཞིག་ད་མ་ནེ་པེ་ནེ་མ་ནེ་སྟོང་ 15 20 དེ་ཟུག་ཞིག་ཡིན་ན་ནི་དེ་བོའང་དགེ་བསྙེན་སྡོམ་པ་ཉན་མཁན་ཅིག་ཡིན་ན་དགེ་བསྙེན་སྡོམ་པ་དང་འགལ་ལ་ནོག། སྐྱོ་ད། ད་དེ་ཟུག་ཡོད་འགྲོ་བསམ་མ་རག་ཡོད་དང་ཡོད་འགྲོ། ཁ་ཅིག་ག་དཔེའང་མཐོང་ཅེས་ཡོད་འགྲོ། ང་ཏང་ལགས་སུ་ནས་ན་ཀ་བོ་ཁྱེད་དེ་ན་མི་མང་པོ་ཞིག་དགེ་བསྙེན་སྡོམ་པ་ཡིན་ནན་དེ་ཡིན་ཟེར་མཁན་པ་ཆོས་སུན་མ་ནེ་ང་ཅན་ཅོ་མཁན་མ་ནེ་འདོན་པ་འདོན་ཏེ་ང་ཏོ་ནེ་ཁ་འདོན་ཅོ་ཅེས་བསང་ཞུ་བཏང་ཅེས་ཆུ་ཕུད་ཕུལ་ཅེས་ཡོན་ཆབ་ཕུལ་ཅེས་པ་ང་ཅན་མ་ནེ་དེ་ནེ་ཡོན་ཏན་ནང་ཙ་པིག་ཡོད་མཁན། དེ་ནེ་ཡང་ཁ་གྲགས་མིང་གྲགས་ཡིན་མཁན་ཡང་ཡུལ་ལས་ན་པ་དེ་ཟུག་ཡིན་མཁན། དེ་ནེ་ཡུལ་ལས་ཐོབ་རིགས་ཐོབ་ཐང་དེ་ཟུག་ཞིག་ཡོད་ན་མ་ནེ་སི་སང་མགོ་བ་བིང་མཁན་མ་ནེ། སི་སང་ང་ན་ཐོབ་དགོས་ས་ནོག། དེ་བོ་ཅ་ལག་ཅི་ཞིག་ཡིན་ན་ཏན་ཏན་དེ་ནེ་ཐོབ་རིགས་ཐོབ་ཐང་མེད་ནའང་ཉམ་ཆུང་ཉལ་བ་ཅན་ནི་ཐོབ་སྐལ་ཅིག་ཡིན་ན་དེ་ནེ་ང་ཨི་ཟུག་ཞིག་ཉལ་བ་ཅན་ནི་ཅིག་ཡིན་ཨ་ཡིན་ཨི་ཡིན་ཟེར་ཏེ་པུ་ར་མ་ནེ་ཀ་ཟུག་ཞིག་ཡང་ཚང་བཅུག་སྟེ་དེ་ན་ཨ་ཟུག་ཉལ་བ་ཅན་ཡིན་མཁན་ཅིག་ཅིག་ཡིན་མཁན་སྐྱོ་མོ་ཡིན་མཁན་ཟེར་ཏེ་ཚང་མ་རུམ་ཚང་བཅུག་སྟེ་ཕ་རམ་ཚང་མ་བཀང་སྟེ། ཏན་ཏན་ཁྱོང་མཁན་དེ་ཡོང་འདུག་ང་ཏང་མང་པོ་ཡོད་འགྲོ་ཚང་མ་ཡུལ་ལུ་ནི་ན་ཏན་ཏན་ནི་ཚོར་ཤེས་སུ་འདུག་ཡ་ལ། ང་ཏང་ན་མ་མཐོང་ཚོར་ཤེས་ཡོད་འདུག་དེ་ནི་འོ་ཟུག་གུ་ད་དེ་ཟུག་ཡོད་འདུག་དེ་ཟུག་དེ་ནི་མ་ནི་ཡུལ་ལུ་ཐོབ་རིགས་ཐོབ་ཐང་དེ་ཟུག་ཡོད་ན་མི་ཉལ་བ་ཅན་གྱི་ཐོབ་ཐང་ཡིན་ན་དེ་བོ་ཐོབ་མ་བཅུག་རང་ལྐོག་སེ་ཁྱོངས་སེ་ཁེ་ཐོབ་སྐལ་པོ་དེ་ཟུག་བྱས་ན་དགེ་བསྙེན་ནི་སྡོམ་པ་ནན་ཏེ་ཀྱག་མ་ནི་འདེན་ཏེ་ང་ཏོ་ནི་ཆོས་བཤད་གི་མེད། འོ་དེ་ཅབ་དགེ་བསྙེན་ནི་སྡོམ་པ་དང་འགལ་ཏེ་ནོག། དེ་བོ་མ་བསམ་ངས་ཡི་དྭགས་རྐུན་མེ་ན་ཆ་མ་ནོག། ཡི་དྭགས་ངས་ཁོ་ང་རང་ང་ན་ཐོབ་སྐལ་ཡིན་ཟེར་ཐོབ་ཐང་ཡོད་མི་ཀྱག་པ་རང་ཐོབ་སྐལ་ཡོད་མི་ཀྱག་དེ་ན། དེ་མི་གཞན་མ་ཞིག་གི་དེ་མདོར་ན་དེ་རང་མ་ཁྱོང་ན་མི་གཞན་མ་ཞིག་ཨ་ཟུག་སོང་ད་དེ་གཞན་མའི་དེ་བོ་བཅོམ་སེ་ཁྱོངས་པ་སང་ན་དེ་བོའང་རྐུན་མ་གྱུར་ར་ནོག་དོན་དག་པོ། སྐྱོ་ད་ཀའོ་ང་ཏང་ངས་ཚང་མ་ལ་ཞུ་མེད་ད་ལ་ཡོ་ཨོ་ཕི་སར་ཞིག་ཡིན་འགྲོ་ཀའོ་གཞུང་ལ་ན་ཡོད་མཁན་ཅིག་ཚང་མ་ལ་ཞུ་མེད། ངས་དེ་ཡོད་མཁན་ཡོད་ཀྱག་དེ་བོ་དྲང་པོ་ཞུ་ན་དེ་ཁོ་སྦ་སེ་སང་སེ་བོར་ཤེས་མི་ཀྱག་དེ་ཟུག་གཞུང་ལ་ན་ཡོད་མཁན་ད་དེ་གཞུང་ལ་ན་གཅིག་པོ་མི་ཀྱག་མི་སྐུད་མེད་ནང་ཡོད་ཀྱག་དེ་ཟུག་ཡང་ཟུག་གི་ཆོས་པོ་ཤོ་མཁན་ཆོས་པོ་ཤེས་མཁན་ཙ་པིག་ཤེས་མཁན་ཆོས་ཤེས་ཟེར་ན་ད་ཙ་པིག་ཙ་པིག་གི་ཤེས་མཁན་དེ་ནས་མ་ནི་དེ་བོ་མ་ནི་ང་རྒྱལ་ཡོད་ཀྱག་མ་ང་ཤེས་ས་ཟེར་ཏེ་སྤོབས་པ་དྲག་པོ་ཚོར་མཁན་དེ་ནས་མ་ནི་ཕི་ལོག་མི་ཡོད་ན་སྟན་མཁན་ཙ་པིག་ཞིག་སྡིག་པ་རིག་ཉལ་བ་ཅན་ཉམ་ཆུང་ཙོགས་ཙ་པིག་ཞིག་མི་ཙ་པིག་བུ་སྡིག་བུ་དེ་ཡང་ཙ་པིག་མི་ཤེས་མཁན་དེ་ཟུག་ན་མཐོང་ཆུང་ཅན་ཆོས་ཟེར་ན་དེ་ཟུག་ཡོད་མ་པ་ཟེར་ཨེག་དམ་ཆོས་ཟེར་སྤེ་ར་བཏང་མཁན་ཙོགས་དེ་ཟུག་ཆོས་ཟེར། ཨ་ཀ་ཅབ་མ་ནི་ཆོས་ཀྱང་ཟེར་ནོ་རང་དེ་ནས་ལས་ཁུངས་སླེབས་པ་འགྲོ་ཨ་ཀ་སླེབས་ཏེ་སྟིང་ན་སི་རིབ་མི་སེ་ལྐོག་བཅོམ་བཏང་ཅེས་མི་ཚོ་ཐུབ་བཏང་ཅེས་འོ་ད་དེ་ཟུག་ཀྱང་ཅོ་ག་འདི་ཡོང་འདུག་དེ་ལ་ཡོད་ཀྱག་ལགས་ཟེར་ན་དཔེ་ཡོད་ཀྱག་ངས་ཚང་མ་ཡིན་ནོག་ཟེར་མེད་དེ་དེ་ནི་ཡང་དེ་བོ་ཟེར་མེད་དེ་ལུགས་གཞུང་ལས་ན་ཅོ་ག་ཚང་མ་དགེ་སློང་ཡི་ཟུག་ཟེར་འདུག་ཟེར་ཏེ་དེ་བོ་ཟེར་ཏེ་མན་ཡོད་ཀྱག་རག་དེ་བོ་ཏན་ཏན་ལ་ཡོད་ཀྱག་འོ་དེ་ཙོགས་ཅོ་ག་ཡིན་ན་འོ་དེ་མིའི་ཐོབ་སྐལ་ཚང་མ་ཨུ་ཟུག་ཅོས་སེ་ལྐོག་སེ་བཅོམ་སེ་ཨུ་ཟུག་ཅོས་སེ་རྐུན་མ་ན་རྐུན་མ་དོན་དག་པོ་ཅི་ཅོ་ན་མ་ཅོ་ན་ཆོས་ཅོ་ན་ཅི་ཅོ་ན་མ་ཅོ་ན་དགེ་བསྙེན་སྡོམ་པ་ང་ན་ལེན་ཏེ་ཡིན་ན་རྣམ་པར་དག་པ་ཅིག་ལེན་ཤེས་མཁན་ཅིག་ཡིན་ན་ཤེས་ས་ཡོད་ན་ཅི་ཡིན་ན་མདོར་ན་རྐུན་མ་ནོག་དེ་བོ་དགེ་བསྙེན་སྡོམ་པ་དང་འགལ་ཏེ་ན་ཨ་ཞུ་ཅེས་ཡིན། སྐྱོད་ད། དེ་སྐྱོད་ད་ས་ན་འོ་དེ་ང་དེ་མ་བྱིན་པ་མི་ལེན་པ་ཟེར་མཁན་ནི་མ་བྱིན་པ་མི་ལེན་པ་ཟེར་མཁན་དག་ས་ཟེར་མཁན་ཙོགས་ལ་དེ་ལས་ཅ་ལག་མ་ནི་རིན་ཐང་ཚང་བ་ཞིག་རྐུ་ན་མ་ནི་ཡང་ཁབ་རྐུས་པའི་རྐུས་སི་རྒྱུ་མཚན་གྱིས་དེ་བོ་མ་ན་ཡང་དེ་བོ་ང་དང་དེ་བོ་བསམ་མོ་ད་དགེ་བསྙེན་སྡོམ་པ་ནི་ན་མ་ནི་ང་དང་མ་ནི་ཨ་བོ་ཡོ་ནི་ཁབ་རྐུས་ད་དེ་ཟུག་རི་ཁྱོང་གོ་ས་རག་མ་ནི་མི་ཟེར་དེ་ནི་ང་དགེ་བསྙེན་སྡོམ་པ་ནི་ན་ནི་མ་དཀགས་པོ་ཆ་ཆ་དེ་ཚང་མ་མེད་མཁན་དེ་བོ་མ་ནོག་རིན་ཐང་ཚང་བའི་ཅ་ལག་ཀ་བོ་ཅ་ལག་མ་ནི་རིན་ཅན་རིན་ཅན་རྐུ་ཅེས། སྟོང་ 15 20 འབུམ་རི་ཅེས་ཅན་ད་དེ་ཟུག་གི་ཅ་ལག་རེ་རྐུས་སེ་ཁྱོང་པེ་རག་ཙོགས་དེ་ཟུག་རྐུས་བཏང་ན་ནི་དེ་ནི་ང་དང་དགེ་བསྙེན་སྡོམ་པ་དང་འགལ་ལ་རུང་མ་ནི་ང་དང་དེ་ནི་ཁབ་རྐུས་པའི་རྐུ་ན་ནི་དགེ་བསྙེན་སྡོམ་པ་དང་འགལ་ལ་མ་རུང་སྡིག་པ་ནི་ཡོད་ཀྱག་ངས་ད་ཅི་ཞུས་ས་ལ། དེ་ན་ཙོགས་ས་ང་དང་མི་སེ་ད་ཁར་ཇི་བ་ཇི་ཁོ་ལག་ཙོགས་འོ་ད་ཆང་བོ་དོལ་ཅིག་དང་ཁོ་ལག་ཅིག་རྐུས་བཏང་ན་དེ་བོའང་དེ་ཁོ་ཨ་ཟུག་གོ་རྐུན་མ་འགྱུར་ར་མེད་ཀྱག་ཁོ་ཆང་བོ་དོལ་ཅིག་དང་ཁོ་ལག་པོ་ཅང་རིན་ཅན་ཡིན་མ་རུང་པ་ཁོ་སང་མ་ཡོད་ཀྱག་ཁོ་ཅིག་ད། ཁོ་ཡིན་ན་རྐུན་མ་ཡིན་ནོག་ཧེ་སྡིག་པ་ཡོད་ཀྱག་ཁོ་མ་བྱིན་པ་ལེན་ཏེ་ན། འོ་ད་དགེ་བསྙེན་སྡོམ་པ་དང་འགལ་ལ་མེད་ཀྱག་འོ་དེ་ཙོགས་ས་ང་དང་དགེ་བསྙེན་སྡོམ་པའི་མ་བྱིན་པ་མི་ལེན་པ་ཞུ་ཅིག་དང་མཉམ་པོ་འོ་དེ་རིན་ཐང་ཚང་བའི་ཅ་ལག་དེ་བོའང་མདང་ཞུ་མཁན་ཙོགས་གཞི་བསམ་པ་སྦྱོར་བ་མཐར་ཐུག་ཟེར་མཁན་ཚང་མ་ཚང་བ་ཡང་པེ་ནེ་ཞིག་གཡར་ཏེ་ཁྱོངས་སེ་པད་ཚེ་བཞེད་ན་ལ་པེ་ནེ་ 15000 ཞིག་ངས་མི་ཞིག་ག་ནས་གཡར་ཏེ་ཁྱོངས་སེ་ན་ང་ཨ་བ་བཏང་སེ་ བཏང་ཅེས་པ་ཚེ་བཞེས་ཏེ་པ་ཚེ་ཨ་ཟུག་ཆ་ན་དེ་བོ་ཁོ་དགེ་བསྙེན་སྡོམ་པ་དང་འགལ་ལ་མོག། གཞི་བསམ་པ་སྦྱོར་བ་མཐར་ཐུག་མེད་ཀྱག་ལ། རྐུན་བསམ་མཁན་ནི་བསམ་པའང་མེད་ཀྱག། ཨ་བ་ལོག་སྟེ་མི་བཏང་བསམ་མཁན་ནི་བསམ་པའང་གོ་མ་ནེ་མེད་ཀྱག། མཐར་ཐུག་ད་ང་ཐོབ་འགྲིག་ཁོ་ངས་ལོག་སྟེ་མ་བཏང་བསམ་མཁན་ནའང་མེད་ཀྱག། ཁོ་ཅི་ཟེར་ན་ད་གོ་མ་ནེ་ཁོ་བཏང་ངན་བསམ་སྟེ་ཁེ་ཡར་ཏེ་ཁྱོངས་ཀ་ལ། མཇུག་མ་ཁོ་བཞེས་སོང་ཀ་ལ། བཞེས་ཏེ་དེ་ན་འོ་ད་ཁེ་ངས་སྔན་མ་ཡར་མཁན་པོ་ངས་མ་བཏང་བསམ་མཁན་ནི་མེད་ཀྱག་ལ། བདེན་པའི་གོ་མ་ནེ་ཨ་ཟུག་ཡོད་ན་འོ་ད་ངས་མ་བཏང་སོང་ད་ང་ཐོབ་སྟེ་ཡིན་བསམ་མཁན་དེ་སླེབས་པ་ནོག་པ། བདེན་པའི་ཁོ་རང་ཨ་ཟུག་གོ་མི་ཅ་ལག་ཡར་ཏེ་ཁྱོངས་ཟེར་ན་ཨ་བ་མི་གཏོང་ཅེས་མི་བཏང་ཅེས་ལོག་སྟེ་མི་བཏང་ཅེས་དེ་ཟུག་བཅོ་ན་དེ་གོ་མ་ནེ་ངས་མི་བཏང་བསམ་མཁན་ནི་བསམ་པ་ཡོད་ཀྱག། མཇུག་མའི་ཀ་ཨ་བ་མ་བཏང་ཧ་རམ་ཧ་རམ་བཅོ་ཟེར་ན་ལྟག་བཟུང་རྒྱབ་སྟེ་བོར་ཏེ་དེ་ན་མཇུག་མ་ད་ངས་མ་བཏང་སོང་ད་ང་ཐོབ་བསམ་མཁན་ནི་བསམ་པའང་ཡོད་ནོག། དེ་བ་གཞི་བསམ་པ་སྦྱོར་བ་མཐར་ཐུག་པོ་ཚང་ང་ནོག། དག་ས་བཞེས་ཆ་ག་ན་ཚང་མ་ནོག་ཞུ་ཅེས་ཟེར་ན་ལ། དེ་ནེ་འུ་ཟུག་ཞིག་ཡིན། དེ་ནེ་ཉིན་ཞག་ཡང་དྲི་བ་དེ་ཟུག་ཡོད་ན་ཨི་ཀ་ཀ་ནེ་མེད་དེ་བོར་ར་མཛད། གང་ཐུབ་ཐུབ་ཨི་ཀ་གསལ་པོ་བཅོས་སེ་ཞུ་ཅེས་སི་ངས་བརྩོན་འགྲུས་ཞུ་བ། ཚང་མ་ཐུགས་རྗེ་ཆེ་ཞུ་ལེ།